རྒྱལ་བོ་ཕྱིར་ད་ཆོག་གི། ཡང་མིན་ན་ཁྱེད་ད་རུང་ངེད་གཉིས་རྒྱབ་འགལ་བྱས་ན། ངོ་མ་ངར་གི། ངོ་མ་ངར་གི། ཕ་ར་བ། ངི་མྱིང་གོ་བ་ཙམ་གྱིས་རང་གི་རྒྱལ་ས་ར་རྒྱལ་ཁབ་ཤོར་འགྱོ་ནི་ཉེ་ར་ཐུག་མྱོང་བ། དེ་མི་ཚད་ང་རིག་ན་སྙིང་རྩ་འདར་རེ་རང་གི་གོ་ཁྲབ་སྤྱིར་བཏང་ངི་བྲོས་འགྱོ་ནི་དམག་དཔུང་བ་ཐུག་མྱོང་བ། ཁྱོད་སྙིང་ཁ་ན་ཁྲག་འཛར་གི་ཡོད་རུང་ད་རུང་མུ་མཐུད་དུ་དགྲ་བོ་གསོད་གི། ཁྱོད་འདྲ་འདྲའི་དཔའ་རྟུལ་ཙི་ག་ང་ཐུག་མ་མྱོང་། ཧིན་དུ་རྒྱལ་ཁབ་ཆེན་མོ་ན་ཁྱོད་འདྲ་འདྲའི་དཔའ་རྟུལ་ཟིག་མེད་གི། ངས་དེ་རིང་འདི་ནས་ཁྱོད་ཁས་བླངས་བཏང་ནི་ཡིན། ཁྱོད་འདྲ་འདྲའི་དཔའ་རྟུལ་ཟིག་ག་མཉམ་འབྲེལ་ཐུབ་སོང་ནོ་ང་གཟི་བརྗིད་རེད། ཁྱེད་ང་སྤྱིར་གི་གྲོགས་པོ་ར་ཐུབ་རྒྱུ་རེད། ཁྱེད་ང་ཁས་བླངས་ཡོད། ཁྱེད་ཀོང་ཇོ་ར་རྒྱལ་ས་ང་སྟེར་ཟེར་ཁས་བླངས་ཡོད། རྒྱལ་བོ་ཕྱིར་ཁྱེད་ང་ཤོད་དྲ། ཁྱོད་ཚིག་ཐོག་ནས་མི་འདུག་ཟེར་གོ་ནི་ཡིན། ཤོད་ཡ། ཁྱེད་ང་སྐུ་ཡི་ང་ཐོག་ཕ་ར་བ། མི་སེར་ར། ཁྱེད་ཤོད་དྲ། དོན་ངོ་མ་སྟག་ཤ་ར་ཁོ་རེད་ལ་ང་རེད། ང་ཐོབ་མི་ཐུབ་ནི་དངོས་པོ་ཟིག་སེ་ར་ཐོབ་རྒྱུ་སྟོང་བསམ་ཡིན། ཕ་ར་བ། མན་ཐ་ར། ང་ཁྱོད་རྩིབ་ནས་ཆི་ཐུབ་སོང་ནི་རེད།